खाना अट्वे विटामिन सी विटामिन सी औसु को अति म्याजु मा ट्वेया दे बारे ता जोंग ले तिति कुथों लोया दों सोरे जगा ने नी विटामिन सी ये अजु दया मु को ती था यान ले लो अप बारे विटामिन सी गा अयी श्वान ने अति रे ने हिंदी हिवे म्या गा ने अम्या जोंग या नाइना फिट बारे उपमा तमया दी खयान छिन दी सीव्यू दी श्याव दी थंगा दी मलगा दी क्वेजु दी सपियत दी चांगया दी सारे अति रे गा ने याशी नाइन बारे विटामिन सी हा अपुटक को पेसी नाइन दे अट्वे चा मलो असा असा म्या वो याशी स्वा छप्यौ मे सोये विटामिन सी रो पेसी जिन फिट तब बारे विटामिन सी हा लू त उ अट्वे 30 मा 50 मिलीग्राम म्या मेजन लो अलो नि बारे ကိုဝင်ဆောင်တဲ့နှုတ်တိုက်မိခင်တွေအတွက်တော့80မီတာဂရမ်လိုအပ်ပါတယ်။မီးအပူလောင်ခြင်း၊အရေပူလောင်ခြင်း၊ခွဲစိတ်ကုသခံယူခြင်း၊ဘက်တီးရီးယားယောဂါပိုးတွေဝင်ရောက်ခံရခြင်းစသည်တို့၌ဗီတာမင်စီဟာအလိုအပ်ဆုံးသောဓာတ်ဖြစ်ပါတယ်။ဗီတာမင်စီဟာခန္ဓာကိုယ်အတွက်မရှိမဖြစ်လိုအပ်တဲ့ဓာတ်လည်းဖြစ်ပါတယ်။ဗီတာမင်စီရဲ့အဓိကလုပ်ငန်းတွေကတော့နံပါတ်1ကြားခံတ िश ူကိုတည်ဆောက်ပေးခြင်း။နံပါတ်2တက်လျှော့စေနိုင်တဲ့စွမ်းရည်ဖြစ်စေခြင်းနံပါတ်3လက်တူးဆန့်ကျင်သည့်အာနိသင်ရှိစေခြင်းနံပါတ်4ယောဂါတွေကိုအလင်းအမြန်ပျောက်ကင်းစေခြင်းနံပါတ်5စိတ်ကျန်းမာမှုကိုပေးဆွမ်းနိုင်ခြင်းတို့ပဲဖြစ်ပါတယ်ဗီတာမင်စီချို့တဲ့ပါကစကာဗီယောဂါဝင်ရောက်နိုင်ပါတယ်သွားမသဖုံးယူခြင်းသွားမြအလွယ်တကူကျူးစေခြင်းကြွက်သက်ခြင်းအရိုးကျိုးလွယ်ခြင်းယောဂါအနာများပျောက်ကင်းမှုနှိမ့်ကွေးစေခြင်းအရေးပြားနဲ့မြူကက်စ်လွာတို့မှာသွေးယိုထွက်မှုဖြစ်ခြင်းစတဲ့လက္ခဏာတွေကိုတွေ့မြင်ရမှာဖြစ်ပါတယ်။ဗီတာမင်စီလွန်ကဲပါကလည်းတီလန်ကြောင့်မှာဆိုရင်ကြောက်တဲတာမျိုးတွေကြောက်တဲခြင်းကနေတဆင့်နောက်ဆက်တွဲပြဿနာတွေပေါ်ပေါက်နိုင်ပါတယ်။အသီးအနှံတွေကနေနောက်ထပ်ရနိုင်တဲ့ဓာတ်မျိုးကတော့ potassium ဓာတ်ပဲဖြစ်ပါတယ်။